ກໍແກະກະທຽມໂທນໃຫ້ຮຽບຮ້ອຍ ເສັດລົງກະປຸກ ແລ້ວກໍໃສ່ນ້ຳຜຶ້ງ ໃສ່ນ້ຳຜຶ້ງແລ້ວກໍໃສ່ເກືອໄປນິດໜຶ່ງນະຄັບ ໃສ່ພໍດີໃຫ້ມັນກຳລັງລົດອະລ່ອຍນິດໜຶ່ງ ໄມ່ຈືດນະ. ຕໍ່ໄປກໍໂຊດາ ໂຊດານີ້ຈະທຳໃຫ້ກອບ. ອ່ະ ໃສ່ລົງໄປໂຊດາ. ລໍນ້ຳສົ້ມກ່ອນ. ມາໃສ່ນ້ຳສົ້ມສາຍຊູ ໂຊດານີ້ເຕີມສຸດທ້າຍ ນີ້ສູດນະຄັບ ທຳກິນມາຫຼາຍລອບລະ. ນ້ຳສົ້ມ ນ້ຳສົ້ມສາຍຊູ ຍີ່ຫໍ້ອະໄລກໍໄດ້ນະ. ອ່ະ ຕາມດ້ວຍໂຊດາ. ເອົາພໍດີຖ້ວມນະ ໃຫ້ຖ້ວມນ້ຳກະທຽມ ຖ້ວມຕົວກະທຽມພໍດີ. ໂອເຄ ໜຶ່ງຂວດພໍດີເລີຍ ຂວດນີ້. ປິດຝາໃຫ້ສະໜິດ ຮຽບຮ້ອຍ.